မႂ်ႇသုင်ၶႃႈ တီႈၼႆႈမႃးႁွတ်ႈတီႈၼႆႈဢေႃႈ တီႈႁိူဝ်းမိၼ်တူၵ်းဝႆႉၼႆႉ ဢၼ်ၵဝ်ႇဢၼ်ၼႆႉ သမ်ႉမႃးႁၼ်တႆးၵေႃႉလူင်သေၼႃႇ။ Hi, sir. Hi, sir. Hi. I am from Asia, from Myanmar, Burma. Okay. I'm from Philadelphia, Philadelphia, Pennsylvania. Okay. It's the art school, the art, well, the art. Okay. Center City finest pen and our little crashy airplane. Okay, the airplane crash. Yes, the crash. Okay. So it's just like this how they show it when it comes down. Okay. And then up here, we go. They call it the fountain pen. I don't know why, but it's a fountain pen. Okay. That it amuses a lot of kids. They like to take pictures, all that type of stuff. So basically, it's a fun town, it's a fun city. Okay. Come there, come and visit us. We're welcome to have you. I wish we can have you inside, but we closed today. But Mondays through Fridays and Saturdays, we are open from 10 to now. Thank you, sir. All right? No problem. Thank you. I will post on my Facebook this video. Okay. Yeah, that's what I want. Okay, thank you, thank you, thank you. Thank you. Have a good one. Thank you. မႂ်ႇသုင်ၶႃႈ ၼႆႉမၼ်းႁဵတ်းၵၢၼ်လွင်ႈ cleaning ၶႃႈဝႃႈ။ ၵၢၼ်မၼ်းၼႆႉ မၼ်းဢၼ်ၼၼ်ႉဢေႃႈ မၼ်းသုၵ်ႉသုၵ်ႉသီႇသီႇ ႁိူဝ်းမိၼ်ဢၼ်ၵဝ်ႇၼႆႉၶႃႈၼႆၶႃႈဝႃႈ။ ႁိူဝ်းမိၼ်ၼႆႉ မၼ်းႁိုင်ၼႃႇၶႃႈၼႆႉ တူၺ်းၶႃႈလႄႈ မၼ်းတူၵ်းဝႆႉဢေႃႈ ႁိုင်ၼႃႇၶႃႈ။ ၵၢၼ်မၼ်း ဢၼ်တႆးၵေႃႉမိူဝ်ႈၵႆႈၼႆႉ မၼ်းလုမ်းလႃးႁိူဝ်းမိၼ်ၵဝ်ႇၼႆႉၼႆၶႃႈဝႃႈ။ ဢေႃႈ ၼႆႉၵေႃႈပဵၼ်ဢၼ်ၶဝ်ႈၸႂ် ႁဝ်းၵႂႃႇတူၺ်းၵၼ်ၼေႃႈ။ ႁိုင်ၼႃႇၶႃႈၼႆႉ မၼ်းပဵၼ်ႁိူဝ်းမိၼ်ဢၼ်ၵဝ်ႇဢေႃႈ။ တူၺ်းၶႃႈလႄႈ မၼ်းတူၵ်းဝႆႉဢေႃႈ။ တီႈၼႆႈပဵၼ် ၾီႇလတႄႇၾီးယႃးၶႃႈ ပႅၼ်ႇသၢႆႇဝေးၼီးယႃး။ တူၺ်းၶႃႈလႄႈ ပိူၼ်ႈမႃးလႄႇမႃးဢႅဝ်ႇဢေႃႈ။ ႁိုင်ၼႃႇၶႃႈၼႆႉ ႁိူဝ်းမိၼ်ၼႆႉတူၵ်းဝႆႉဢေႃႈ။ ႁိူဝ်းမိၼ်ပၢၼ်မိူဝ်ႈၵူႈပွၵ်ႈဢေႃႈ။ ၼႆႉၵေႃႈပဵၼ်တီႈမၢႆတွင်း လွင်ႈလၢၵ်ႇလၢႆးလႄႈလႄႈ ၶႃႈပေႃႉၼႄ တႆးၵေႃႉၶဝ် ပီႈၼွင်ႉႁဝ်းၶဝ်ၶႃႈ။ တႆးယၢၼ်မိူင်း USA ၶႃႈ ယူႇတီႈလႂ်ၵေႃႈပဵၼ်တႆး ပႂ်ႉယူႇလီပဵၼ်ထီႉၼိုင်ႈၶႃႈ။ သင်ဝႃႈလႆႈၸႂ် ၸွႆႈႁႅင်း ၸွႆႈသျႄးပၼ်ၶႃႈ။ ၾီႇလတႄႇၾီးယႃးၶႃႈၼေႃႈ။ ၾီႇလတႄႇၾီးယႃးၶႃႈ။